ကျေးဇူးတော်ရှင်ဧကမဟာပဏိတမိုးကုတ်ဆရာတော်ဘုရားကြီးမိုးကုတ်မြို့မင်္ဂလာရိပ်သာကျောင်းတိုင်း၌18ရက်6လ62ခုနှစ်တွင်ဟောကြားဆုံးမတော်မူသောခန္ဓာကိုယ်ကိုသစ္စာမျက်လုံးတတ်ကြည်ရမည်ညအလုပေးတရားတော်မေးလိုက်ရောဖြစ်တော်မောင်မေမြင်နေသောနိဗ္ဗာန်တို့လည်းကောင်းနိဗ္ဗာန်ဆိုတာမောင်မေမြင်နေတာလို့မှတ်ထားလိုက်တယ်ဒုက္ခကြောင့်ရင်းကျင်းသောနိဗ္ဗာန်ဆိုတော့ဒုက္ခဆိုတာဘာမှမရှိတဲ့နိဗ္ဗာန်လို့မှတ်လိုက်တယ်ဆောင်းတော့ဒီဒါရေးကြင်းရတဲ့တိုင်းရဖြစ်တဲ့နိဗ္ဗာန်ဆိုတာလေကနဘောမှာဘုရားလွန်ထက်တဲ့ကုန်ကုန်နာဥစုအဲ့ဒီနေ့ကအဝင်ရတော့လည်းမှတ်ကြတာပေါ့ချမ်းသာသက်သက်တခုလေးပဲကိုပါပါလိမ့်ချမ်းသာသက်သက်တခုလေးလို့မှတ်ကြတော့ဩဒါရမှာအေးမှာပဲဓမ္မရဲ့ကလည်းပါလုံးငါတို့ဒီကားလို့ရှင်ရှင်ဒုက္ခကတိနေလေကျိုးမရှိရသာဘူးကလောင်းတဲ့တွေကလည်းခန္ဓာကိုယ်ကလောင်းနေမယ်ဘုံမင်းကြီးပြင်းမှုတွေကနင်းနေဆက်နေမယ်လို့မဆိုလိုက်ဘူးအဲ့ဒါကြောင့်နိဗ္ဗာန်ဒီဘယ်လိုသတ္တိရှိကြုံးလဲလို့ရှင်းပြမလို့မတည်မြဲသောဘောတ္တိရှိဒုက္ခသဘင်ကင်းသောဘောတ္တိရှိသံဃာရေပေါ့ဆိုတော့ဘုရားအလံတ္တိကြီးကြရအရာလည်းဖြစ်နိဗ္ဗာန်ကိုပုတ်တယ်နော်ရှင်းကြအဲ့ဒါကြောင့်နိဗ္ဗာန်ရအောင်လို့ပါလို့တိုက်တွန်းလိုက်မင်းမမရသေးလို့ရှိရင်ဒါကမှမဟုတ်ဘူးကျေကျေတော့မင်းကြီးဟောတာအမေရောတော့ပြီးနေရတာခင်ဗျားတို့နောက်ကိုသမုဒ္ဒရာကြီး၄ဆင်းကြီးလောက်တော့အောင်မယ်ဟုတ်တော့တယ်ဆိုရက်ဒီမှာတော့ကစမဒီနေ့တော့ဝေဒီတော့ဝင်နေမှာဒါကတော့ဒီဘုရားမကြီးကရုပ်ရှိတော့ဘုရားပြောတာဟေးအမှုရဲ့မတော်ဆုံးတဲ့စီရေဘဝကိုမထည့်မပြောသေးဘူး။ဒီကရှင်ဘုရားကပန်းပါရှိတယ်။အဲဒါကြောင့်ဘုန်းကြီးရောင်းရတယ်။ဆရာတော်လည်းဘုန်းကြီးကလာနေတယ်။ခင်ဗျားတို့လည်းဆုံးမလိုက်ပြီးကြလား။ဒီဘဝနဲ့အပြတ်လုပါလို့ပြောလိုက်တယ်။ဒုက္ခဆက်ကျင်ပြသေးတယ်။ဒုက္ခလည်းမဆက်ကျင်မှန်းလို့ဆိုတာကလေးပြောလိုက်တယ်။ဒီကဘုရားလံတတ်တယ်မဆုံးမလုံးနေတော့ဆိုတာသတိပြလိုက်တယ်ဘယ်လိုလဲအဲ့တော့မိဘငယ်ချင်းလို့ရှိရင်ခုနကအသေးလက်တွေလွတ်ချင်လို့အဘူရက်တွေအလုံးနင်းဖတ်ချင်လို့ရှိရင်ဖြင့်တဲ့ဘောရင်ကရမကြီးကပြောတယ်ဒါကလေးမှတ်ထားပါကွာအာရုံပြန်ပမာဏပါဏိမှတ်ထားလိုက်စမ်းအာရုဉ္ဇံပရမင်္ဂတံနိဗ္ဗာန်ံပရမံဒုက္ခကဲဆုံးမှာနော်အာရုဉ္ဇံငါခြင်းဒီပရမင်္ဂတော့လာဘံလက်ချစ်တူပဲနိဗ္ဗာန်ံပရမံဒုက္ခနိဗ္ဗာန်နိဗ္ဗာန်ဒီပရမံငံကဲတော့ဒုက္ခချမ်းသာဖြစ်ပဲအနာခြင်းကလက်ချစ်တူပေါ့ဗျာချမ်းသာဆုံးကနိဗ္ဗာန်ပဲသဘောကျအခင်းကြီးသောကမက္ကနံခေမမကြကာမိနံသူရတိုင်းနဲ့မခင်ရှိပါဒီရဲ့နိမယောကြောင့်တရားရှိလို့မလိုက်ဒါကနအနာကင်းနာမမနေကြည့်ဘူးပေါ့မမကင်းနာလက်ကြည့်ခုလို့မှတ်ထားရစမှာနိဗ္ဗာန်ံဘရမံဒုက္ခံလက်နိဗ္ဗာန်မှာအနာမရှိဘူးဆိုတော့ဥစ္စာကိုရှင်းတာဘယ်လိုလုပ်လဲမလုပ်ဆိုတာအထင်ကြီးတော့ဆက်မက္ကန္နာမက္ကန်ချက်ပါနဲ့သွားပါကွာဘယ်ရောက်မလုပ်ဆိုတော့ခဏအနာမရှိတဲ့ခေမအမတကာမီနာဆိုတော့အနာကင်းတဲ့နေ့ပိုင်းရောက်ပါလိမ့်မယ်ဆိုတော့ဒီနေ့မှာဟောမယ့်တရားကမဝန္ဒဘုံမကြီးကြီးကလည်းရောက်လိုက်တော့မောင်နိုင်မဝန္ဒဘုံမကြီးကသူကဒီကတည်းကရတာဒီကတည်းကရတော့အာရှင်ကြီးကနေရာကြိုက်တာဒီကရာကျုပ်လေးရတာလေရော့ကြတာကကိုစွန်းမောင်ရကပ်ကောင်ဆရာလေးတွေကရွတ်ထားတဲ့ကံ
ဒီဘောမှာဘုရားလက်ထက်ကြောင့်သူရတာရဲသားရကပုံနာပညာရှိတဲ့အဆင့်ဆင့်ဆောင်းလာတာနဲ့ဒီလက်ထက်ကအခုတည်းကကျန်နေတယ်ဘောမှာဘုရားလက်ထက်ကြောင့်ဒီလိုအယူဆရလွယ်နေအရောက်ကြံပြန်လာဝန်လို့ဘုရားရေးလိုက်တော့သူသဘောကျအော်သူကအနာကင်းတဲ့ပုဂ္ဂိုလ်ပဲလို့ခန္ဓာကိုယ်ကြီးကိုသူပြိုက်နိဗ္ဗာန်မင်္ဂလမဒုက္ခဆိုတော့အိုးချုပ်အနာကင်းတဲ့နိဗ္ဗာန်ပဲဒုက္ခနာကိုယ်ကြီးနိဗ္ဗာန်ယူလိုက်တယ်အယူကမလို့ဘူးလားအရောက်ကြံပြန်လာဝန်နဲ့သူကအနာမရှိပါဘူးတဲ့ဒီခန္ဓာကိုယ်ကြီးရဲ့လည်းကျောင်းမှာလို့အရှင်ဘုရားနဲ့ရောက်နိုင်ဆိုနိုင်တရားနာနိုင်တာပေါ့ဆိုတော့ဒုက္ခနာကိုကြီးကျမ်းမာတယ်ယူလိုက်ကြနိဗ္ဗာန်ဘုံဒုက္ခံကိုဘုရားကဆက်ရလိုက်ကြံတော့လေဩသူကျမ်းမာနေတာဟာနိဗ္ဗာန်ပဲဒါကျမ်းမာနေတာဆိုတော့ဒီခန္ဓာကြီးကိုယူလိုက်ကြံတယ်ဥပါကျန်ခန္ဓာကြီးဘယ်နှချက်ရှိလဲယူလိုက်တာအနာကျင်းတာလဲဒီနေ့ခန္ဓာပဲဟုတ်ပါဘူးနိဗ္ဗာန်ဆိုတာလဲဒီခန္ဓာပဲလေယူလိုက်တော့ဘုရားကမဂ္ဂင်ဘုရားကြီးရဲ့ဒီလိုတော့ကြာသေးတဲ့ကာလနေတော့ဘုရားရှင်ကိုယ်မင်းကြီးကလည်းဟာမဂ္ဂင်ဘုရားကြီးနဲ့အရဟံဗုဒ္ဓံကဘုလန္နံဗရမံဒုက္ခံအရှင်ကောသမိဂန္နာရှင်မမတ္တဂာမိနံလို့နိုင်ရလိုက်တဲ့ကာလဒီကားလို့ဆိုရင်မင်းကမင်းကိုယ်ပေါ်မင်းကိုယ်ကြီးရဲ့အနာကျင်တာပဲမင်းကိုယ်ကြီးကနိဗ္ဗာန်ပဲလေယူတာမင်းကဘာလို့မျက်စိနဲ့ကွင်းအလင်းမရတဲ့ပုဂ္ဂိုလ်နဲ့တူလိုက်တာဘယ်နဲ့ကမျက်စိနဲ့ကွင်းအလင်းမရတဲ့ပုဂ္ဂိုလ်နဲ့တူပါလိမ့်မလို့ဆိုတော့မျက်စိနဲ့ကွင်းအလင်းမရတဲ့ပုဂ္ဂိုလ်ကဘာလဲဒီကားကဥမိုက်တွေနဲ့လောက်ထားတဲ့အဝတ်ကိုအဝတ်ခိုင်းတယ်ဘုရားကကအဲ့ဒီကအမှန်ရှိစင်ပါတယ်လို့မျက်စိနဲ့လည်းပြောတော့မျက်စိနဲ့ကွင်းအလင်းမရတဲ့ဝတ်ပြီးတဲ့ကာလဒီဝနာကူနဲ့တဲလိုက်တယ်လိုက်တယ်လို့မင်းမျိုးတော့မလဲကြောစမ်းဆိုတော့ကိုစမောင်မျက်စိကမမြင်တော့ခြေထုတ်ထားတဲ့ဝေကြီးနဲ့ဒီဝနဲ့တုံနဲ့မလိုက်ဘူးကလည်းမင်းဘာဖြစ်လို့မိုးလာလဲမင်းဆိုတော့ဥပါရှင်အဖြေဆက်စမ်းပါမျက်စိမမြင်တော့သူ့အတူပုံနေတာအဲ့တော့ကွာမင်းကတော့အာရဇံပရမန်လာကံဆိုတော့ကြာမင်းကနာကြီးအနာကျင်းတယ်လို့ယူလိုက်တယ်ကျေနမလောကမိမဆိုတော့ဆာလဲနိဗ္ဗာန်ဗရမံဒုက္ခံဆိုတာလဲမင်းကမင်းခန္ဓာကြီးရဲ့နိဗ္ဗာန်လို့ယူလိုက်တော့မင်းကအနာရှိဒါလည်းမသိနိဗ္ဗာန်လည်းမသိဒီမျိုးရောဟန်ကြားနဲ့မြစ်ရှင်ကိုဉာဏ်မရတော့မုံမောက်ထားတဲ့အဝကြီးစီတုတ်ထားတဲ့ရုပ်ကိုငါနဲ့မလိုက်ဘူးလားငါနဲ့အမှန်လိုက်တယ်ဆိုတော့ပြောတယ်နဲ့အတူတူဖြစ်နေပြီဘယ်ကကြည့်ရတော့သဘောမကျရတဲ့ဒီနေ့ရှင်ကနင်းရတဲ့ဥယျာဉ်နဲ့သူဆုံးနေတာဟုတ်ဟုတ်တော့ဒီလိုနေ့ရှင်ကနင်းရတဲ့ပုဂ္ဂိုလ်တွေကတော့ဒီဥယျာဉ်တွေကဟုတ်ပါရလားမဟုတ်ပါဘူးသူတို့ဒီမျိုးတွေနဲ့ပြီးနေတာဆိုတဲ့အတွက်ဥယျာဉ်ရှင်ရှင်းလို့ပြောတာတကယ်လည်းဟုတ်ပါဘူးဟောပါဦးနော်အဲ့တော့ဒီနေ့ကစိတ်လဲလာတော့ဘယ်ရှင်ကတော့ကျုပ်အရိုက်ရံဗရမလာပါဆိုတဲ့ကျုပ်ကလည်းကျုပ်အနာကျင်းတယ်လို့ယူထားတယ်နိဗ္ဗာန်ကဘုရားမဒုက္ခံဆိုတော့ကျုပ်ကိုချမ်းသာနေတာနိဗ္ဗာန်တော့လို့ကြည့်ယူရတာသူမျက်ရှင်ကိုလည်းမရလို့ဒီများရဲ့ရှိမှုတော်ကိုယူလို့ပြီးကြလားနောက်ဝင်ငါနဲ့မလိုက်ဘူးလေလေပြောင်းကြတယ်ကျုပ်ကိုတူပါတယ်ဆိုရင်သူမလူးဆန့်ပေါ်လာအောင်တောင်းမယ်မနာခင်းတာလည်းသိရအောင်နိဗ္ဗာန်လည်းသိရအောင်ကျုပ်မလုံးဆန့်ပေါ်ပါအောင်တောင်းမယ်မရှင်းပါလေတောင်းမယ်နဲ့ကပြောတော့ဘုရားရှင်ကဘုရားမကြီးကမင်းငရုံးခွန်ပေးရမယ်ဆိုလို့ရှိရင်ကွာတဲ့ဒီလိုကောင်းစီစိတ်ကပ်ပါဦးရှင်းပါလို့ပါဦးသစ္စာဉာဏ်နာပါဦးမသိရှိသိတဲ့ပါလို့မသိရှိမှလို့ဆိုတော့နော်သစ္စာကိုလည်းဉာဏ်အပြတ်ပါဦးသုံးရှိတယ်ဘုရားဓမ္မရေဝင်ကုပါလေ။မြေရှင်ကငါလင်းရခြင်းနဲ့ဖြင့်မြင့်ဒီဆုံးခုအရေးကြီးกว่าလို့ဟောပြန်။ဘုရားအောင်တော့ကြား။မြေရှင်ကငါလင်းရခြင်းနဲ့ကုပါလေ။ဘယ်လိုမှသိကြရအောင်နဲ့တက်နာမှာ။သစ္စာရှိတာနာမှာနာပါ။နာထားတဲ့ရင်သစ္စာကိုမြင်ကျင့်ပါလား။ဒီလိုမျိုးရမှာအနာကင်းလာလို့လည်းသိမယ်နိဗ္ဗာန်လည်းသိမှာကွာလို့ဆိုတော့ဘုရားရှင်ကိုရမကြီးက
ဒီလုံးလူကိုငါရှိပါရှိလို့ပါအောင်ဓမ္မမက္ခဏာကိုယနာရှိတာကိုလည်းသိနေအနာကင်းတဲ့နိဗ္ဗာန်ကိုလည်းသိနေလို့ခင်ဗျားကပြောတယ်သဘောပါရဲ့အမှန်ပါပါဒါပြန်ဒါကမိမဗန္နကပါဠိတော်မှာလာတဲ့မဂ္ဂမီပုံနာကြီးကိုဟောနေတယ်ဆိုတော့ကမနိုင်ရှင်းရတော့ကျောင်းဆရာအကုန်ပြောလို့မဟုတ်ပါဘူးတဲ့ဒီဥစ္စာတရားဓမ္မတွေအလုတ်သိခြင်းလို့စလာတာပါ။အဲဒီဓမ္မတွေဘယ်ရကင်ဘုရားမြတ်ကြီးကမင်းနေ့စဉ်နဲ့တွင်အငါရှိတာကိုလည်းသိခြင်းနဲ့နိဗ္ဗာန်ကိုလည်းသိခြင်းသူတော်ရှိတော်မတရားနာဆိုတော့အထုတ်ဆိုတဲ့အရင်ပြောထားတဲ့အတိုင်းသူတော်ကမရှိတော့ပါဘူးသစ္စာတရားလေနာရတဲ့ဉာဏ်နဲ့သစ္စာကိုကျင့်ပါဘူးဒီသုံးမျိုးချင်းကမင်းနေ့နေ့စဉ်နဲ့တွင်အလင်းရသွားမှနုလို့ရှင်မယ်လူများဆိုတဲ့စိတ်တော်ဝေကြီးနဲ့ငါးနှမလိုက်ကြီးလိုက်ဆိုတဲ့မြတ်စွာဘုရားလို့ပြောနေမှာပဲလို့ဆရာကပြောလိုက်ဒီငါးလေးရာဓမ္မတွေဒီနေ့အခုဒီမှနာလာကြတာဒကာဓမ္မတွေကမောင်ရည်ရဲ့ကြောင့်မိုးရဲလာကြတယ်ကျမ်းမာလို့လာနေတာလို့ဆိုပြီးကလာအရဟံပရမံလာဝန်နဲ့ဒီဓမ္မတွေပန်းမှန်ပါဘူးဒီလိုကြားလို့ကျမ်းမာလို့လာနေကြတာဗျာဆိုတော့ကျမ်းမာလို့လာနေရတယ်ဆိုတော့ဘုန်းကြီးရယ်ဝန်တရားအောင်တော့ဘယ်လိုလုပ်ရှင်းဒီကရာနေတော့သမုဒ္ဒိနေရတာလည်းဥပရှင်ဝန်တရားနင်ကျိုးစားကြပြီလေကိုကြီးကိုကြီးတွေလည်းဝန်တာရပါလေတော့တော့လေသစ္စာမြေလုံးမတတ်ရသေးတော့ဥပဒနာမြေလုံးသစ္စာမြေလုံးမတတ်ရသေးတော့ကျမ်းမာတာကိုပဲမကျမ်းမာတာကိုမသိသေးလို့ရှင်းကျမ်းမာတဲ့ရှင်းဆုံးပဲရှင်းမယ်ဒါဖြင့်အခုဒီကောင်နာလို့ရှိကြလို့တရားရလည်းနားနေတော့ဒကာရမတွေကကျိုးရဘောခန္ဓာကိုယ်ကိုတခါတည်းကံတန်းကံသဘောပေါက်ကုန်မှာ။ခိုင်းပြီးကြတာမျိုးလုံးမိတ်ပြီးကြလား။အစကလေးမှန်မှန်ရှိပြီးကြတာဆက်ရဝင်လေးမှန်မှန်ရှိပြီးကြလား။နေရခါကြတော့မှဘုရားရှင်ဟိုကရာဒီကနာဟိုကအောင်ဒီကခဲဆိုတယ်မလာဘူး။မှန်ပါပါဘူး။ငါကတော့လာနေတော့တော့ဒီလိုလေမျိုးဆရာပြောတဲ့သောဤမျိုးလုံးနည်းနဲ့သောက်ကြည့်လိုက်တဲ့အခါကျတော့မှဩဆိုင်တဲ့အောက်ပိုင်းကနာရီနဲ့ဒေဝရရတဲ့နာရီနဲ့ဒီနာရီဝေကားလို့ဆိုလို့ရှိရင်တော့ကျဆန်းကတော့ကျတဲ့ရသုံးမမနေရဘူးဒီကျချင်းကြီးဆိုနေချင်းငယ်ဆိုရင်လည်းမလာရဘူးဟုတ်ကဲ့ခင်ဗျားများလို့ကျင်နာရီကမလာဘူးအင်းဥပ္ပါဒင်းဒိဋ္ဌိအနာရီမှဟုတ်တယ်ဩဒါဖြင့်ဒါကြောင့်မလို့အနာကျင်းရရလားလို့ပြောကြာဒီတိုင်းကြွားရင်လာရင်တော့ဒီလိုဘုရားသစ္စာမျိုးလုံးမတတ်ခင်တော့ကတော့ဗျအနာကျင်းတယ်လို့ရှင်းပါရစေအခုသစ္စာမျိုးလုံးမနာရိမှုမျိုးလုံးနဲ့တိုက်ကြည့်လိုက်တဲ့အခါကျတော့ဖြင့်ဘုရားရာဒီကနာနဲ့အဲဟိုကအောင်းနဲ့ဘုရားပြောင်းနဲ့ဒီနေရာရွှေ့လိုက်ငုံတယ်မနေရဘူးဘုရားကြီးဆွဲချုံလိုက်ဒီဟာလေးဆွဲခွာလိုက်ရသဘာဝရတာလည်းမေတော်ကလည်းပြောကြ။အမှန်နှုတ်ဖြင့်နောက်ကတရားဓမ္မတွေပါဖြစ်ကြ။အော်ဒါဖြင့်ကျမ်းစာလို့ဉာဏ်မှန်နေတာလားအငါရှိရနေတာအနိစ္စ။ဒီကြတော့ကိုရောင်းသိကတဲ့အခါကျတော့သစ္စာမျိုးလုံးနဲ့တတ်ပြလိုက်တော့ကိုယ်စုံမေးကမ္မထန်နေတဲ့အချိန်ကျတော့အနာရီပေါ်လာ။ဒါဖြင့်အာရုံဗရမံ၅ပါးဆိုတာအာရုံအနာကင်းခြင်းဒီပရမမြတ်သော၅ပါးနိဗ္ဗာန်လိုက်ကြည့်ခြင်းဆိုတဲ့ဥစ္စာဒီကိုဆုံးမဒီနာရီတုံးပြမှာမှန်ပါဘူးပေါ်ကြပါဘူးဒကာဓမ္မတွေဖြင့်ပြောတဲ့အနာမျိုးဟုတ်ပါရဲ့မှန်ပါဘူးသင်တို့ကိုကသင်မျိုးဝိညာဉ်ကိုဆိုတာဖြောက်ပြန်တဲ့အနာကိုမဆိုဘူးသင်တို့ကိုကမကျမ်းမာတဲ့အနာတွေကိုဘုရားကဟောပါတယ်မှန်ပါဘူးရင်းကြီးကြပါပါလေသင်္ခါရယူတာဒကာဓမ္မတွေဒီမှာလာကြတော့သူမိုးရရစိတ်စိတ်နဲ့အင်းရှိနေယူရလားဆိုတာလည်းရှင်းပြီ။ချုံလေချုံချုံလေးရတယ်။မရပါဘူး။ကျမ်းမာလို့လာမကျမ်းမာလို့။မကျမ်းမာလို့နော်။ဒီလိုရတယ်။ဒီတော့ကောအေးတဲ့ဝေနာလေးနဲ့ပေါ်သေး။ပေါ်တယ်။အေးရကနေဒီကရာကူတိုင်းဒီကရာနေတဲ့များတော့လေတဲ့။
Dünyaya sesesizce, dünyaya yazdı, dünyaya aldırı olmalı. Sen de beni yarın alır. Canma acayi lan. Yakın, dikanda ziyar. Batışsa malaydı o. Macanma ve yakınlar. Şimdi, bayılır. Versin canma acayi. Eğer bir mağa diliyor, dozan yalınca bir süreyma mena. Canma alır, duyuyun lan diye bir bu diyalıcı. Aracın parmağından sonra şu sura. ตัวตรงนั้นมันยังไม่มาไม่ซื้อมาไม่ปุ๊บใหญ่นี่ก็นํามาบรรณาธิการก็ทุกข์ทําไมยังไม่กลับมาบ่เปล่านี่แม่อริยะเนี่ยลงมาได้อะไรก็แค่แต่ตัวสรอริยะเนี่ยลงสรเปิ้นเนี่ยลงมาจริงๆอริยะเนี่ยลงสรว่าว่าดิแต่ก็ทุกข์ทําไม่ลงจ้าไปช่วยจนมาเรามาดิอมาริก็งงเนี่ยปัญญานี้เนี่ยแท้ไปช่วยจนขนาดเรามา ก็อ่อนเพลียนะตัวชื่อจริงๆก็เปลี่ยนเนี่ยเห็นดูท่านเจริญโหรมะนี่ก็ชมเจริญโหรชมะโหดีชมโหรขวามะมะลาครับบาสิจาระเรานั้นเมียนนั้นเสียอนาจวละอนาถะล่ะเพียะเดี๋ยวเรามาเลยมาจังอนาจวละอนาถะล่ะเสียสุดาโตจะ เออว่าอารมณ์เนี่ยอารมณ์มันไม่ใช่มาเนี่ยอริยะเนี่ยลงใต้จริงอ่ะมันมามันดีแล้วมันก็เลยว่าเนี่ยเออนี่ก็รู้ว่ามันอารมณ์คือกูก็อนาชาอ่ะตบปากกูเนี่ยตมารีเนี่ยปัญญาเนี่ยสร้างสิไล่อยู่เช่นอนาลีกงบอล่ะครับว่าอย่างเอ้าแล้วถึงกรณีที่ว่าถ้าโลกะโตสุดาจะไปโลกะนี้มันเลยสุดาโลกะนี้เด้ ขันธ์ดอสระอนาริอสุยีสระดาสระนี่ลังละดอเรผู้อสุติก็สู้เนี่ยก็ต้องไม่มีอยู่แล้วอะก็ดอเรแล้วมันก็คงจะได้ชีวิตไว้สระลําบาลาวนะเออก็ทีนี้ก็ตัวเนี่ยลงใต้มันมารู้สระก็เตียรโหลงโตชะอุบาลีตัวเนี่ยลงใต้อ่ะเออริยาเนี่ยลงใต้วาติสระเนี่ยลงใต้ เนี่ยเรื่องอะไรก็เจอได้ใครเจอมาดิกันอะไรอ่ะไอ้นี่ยายอ่ะตรงนี้ชื่อๆเนี่ยไม่ใช่เนี่ยชื่อแกใครเจอมาก็ต้องรู้ที่เต็งกูทราบไม่ได้ไม่ได้อ่ะนะครับจําอยู่โหล่ะไอ้ส่งกันได้อนาคตไอ้ส่งกันได้อนาคตไม่ส่งกันได้รู้อายุขึ้นได้อนาคตจําอยู่ไว้อู้ถูกๆก็ขึ้นได้แล้ว ว่าจ้ะมีผู้ตายอยู่ในวันตะโบริกาและอนาถะโลกินญาณฤาโกอุบัติเหตุเกิดขึ้นจังเอรังเนี่ยมาตาเลยกว่าละมารามีปุญญาญีเน่นิกาโลกเลยขึ้นจริงเรื่องเนี่ยลงใต้จิตมันน่ะอะไรจําประมาณลาบันสุนะขณะโกจีอยู่บ่ปุญญาเลยไม่ว่านําประมาณทุกข์สรแล้วก็ท่านเลยเนี่ยไม่ทําได้หรอกเปล่านี่แหละเนี่ยเรื่องเนี่ยลงมาตาเสรีกาลปะลงเนี่ยขึ้น ที่หน้าเจ้ามันไม่ปากตบปากอ่ะอู้แต่ว่าละไงอลุขันติก็มากันน่ะกูก็โหดชะชะชะดีกว่าชะชะชะกูอ่ะอ่อนเหี้ยนะเนี่ยเฮ้ยชอบดีอ๋อโยคะโยคะโยคะนี่สุดาบาละทุกข์ก็ได้ก็ได้บาละทุกข์ก็ได้สุดาบาละรู้สึกเหมือนเนี่ยสร้างขึ้นเนี่ยเอ้ยเนี่ยมาโยคะก็บ่ล่ะเนาะไหนมันก็บ่ใช่ แต่ว่ามันต้องเจอกันเลยนะว่าอารมณ์ธรรมนั้นเราวางเสร็จแล้วอ๋อดิฉันน่ะไม่ใช่มาอารมณ์ธรรมนั้นเราวางเสร็จไม่ควรจะยึดมาบาลานะดิฉันไงสิมีโลกะอยู่เลยโตจะดิฉันไงสิเนี่ยนะก็เรื่องอะไรกินเนี่ยเอ้าคุณอยู่อะไรเนี่ยเตียบาเลยคุณมันน่ะก็เองจ้ะเหรอ ไอ้นี่ต้องที่จะจําบาแต่ไอ้ห่าลุกไข่นะเว้ยเออแล้วเราเนี่ยอย่าดิอ้อมดิเนี่ยนะคุณเนี่ยช่วยดิเนี่ยช่วยอู้ทุกข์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 
ဟောတော့အရိယာမျိုးလုံးကြိုက်ကြည့်လိုက်တာပါလားဆိုတော့တရားဝင်လုံးပေါ်လာဟောနင်တမျိုးလုံးကြိုက်ကြည့်လိုက်ကြအောင်ဝေဒနာဆိုရရှာရှုရတာမဟုတ်ပါဘူးစောင့်ကြည့်လိုက်ပေါ်လာတာကျင်းလားဝေဒနာဆိုရရှာကြည့်ရတာစောင့်ကြည့်အောင်စောင့်ကြည့်တော့ခန္ဓာကိုယ်ကြီးကတရားကဝေဒနာတော့กว่าကျင်းတာပြည့်နေဟုတ်မလားကောလို့ရှိရမှာဘုရားဗျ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 ာကြောင့်ကျင်လာလေရဲအနာထတာပဲရှေ့ကျင်လာလေရဲချုံလေးပြင်းချုံနေတော့အင်းငုံလေးသွားလိုက်ရှင်တော့ဘုရားကြီးငယ်လေးတွေးလိုက်ရှင်တော့ဘယ်နည်းလဲလွတ်တူငင်းငင်းတို့ကဘုန်းကြီးရောဂါတော့ဆိုတဲ့ပိုးလေးစံမှာပါတဲ့ဆရာကငင်းတုံနာမဲရိယမျိုးလုံးမတတ်သေးတော့ငင်းကမင်းကမာရီကိုယောဂကျင်းတယ်သင်္ကန်းနဲ့ခန္ဓာကြီးလိုကနေကံလို့ကျင်းနေတဲ့ဥစ္စာမင်းရှိလို့တော့ဘုရားဒီငန်းနဲ့မလိုက်ဘူးလားပြောနေတဲ့အကန်းနဲ့တူပါပေါ့လားကွာဒီစမ်းမပြောရဘူးရှင်းလားရှင်းပါဘူးဒီမှာကတရားဝင်ကလေးဟာတဲ့ဥပဒနာလုပ်ဆောင်နေသေးလို့ရှင်သူကျင်းမှာတယ်ကြံကြောက်ရရှိတော့တယ်လို့ဆဲရှိတယ်လုပ်နေသေးလို့တုံးတော်သေးရဲ့ဆိုပြီးနာမရိခန္ဓာကြီးပေါ်မှာသူသူကြမှာလို့ကျိုးမှုတင်လေးရဲ့များတဏှာတန်လာလို့ကျိုးမှာဘူးလားအင်းဒီကားတွေဒီလူကြီးတွေနဲ့လောက်တိုင်းကျိုးပြီးတော့ငြင်းနေရတော့အနာကိုကချမ်းသာပဲလို့ငြင်းနေတိုင်းပဲသူကိစ္စလုံးနဲ့မချက်ကူလာဆိုတဲ့အင်းနေတဲ့ပုဂ္ဂိုလ်တွေကိုဆုံးမှန်လို့ကြားလို့မရဘူးလားမရဘူးလားဆက်ကူးငင်းပြောတဲ့စကားဟုတ်ပါလေဘူးပြောကုန်ငန်းကံပြောတဲ့စကားဆိုတော့ကျင်းနေကြအဲ့တော့ဒီလိုဖြင့်စောင့်ကြည့်တဲ့အခါကျတော့သူစောင့်နေဘယ်နည်းအားမအသက်ချရမှာမရှိဘူး။ဒါရည်ကြည့်ဘုရားရည်ကြည့်ဒီလိုဖြင့်ဒီလိုရည်ကြည့်တော့မှဘုရားရှင်ကိုယ်တော်လေးကဘာလို့မျက်နှာတော်လုံးဒုက္ခသစ္စာကြီးပါပဲကွာဆိုတော့အဲ့ဒီကျမှအရိယာမျိုးလုံးတိုက်ကြဲကြပါမှာသစ္စာမျိုးလုံးတိုက်ကြဲကြမှာဥပ္ပါယရှင်မြင်လာတာဒါဖြင့်ဒီလိုမြင်လာတော့အမြင်ခံရတာဒုက္ခသစ္စာမဟုတ်လားမြင်ဉာဏ်ကြီးကြောက်ပါလားဘာလို့မရှိဘူးနေယူနေရလဲမခန္ဓာကြီးကျမှာလည်းမခန္ဓာကြီးနေဝင်လို့ရှင်တိရိကလာနေရတော့သူရောကောင်းတဲ့မင်းကမရှိကသစ္စာတရားလည်းမင်းကမနာကိုယ်တိုင်းနဲ့ပြတ်မရှိသေးတော့မင်းဟာအနာရှိလို့ရှိမှမသိဘူးမိဘမဟုတ်တာလည်းမဟုတ်မှမသိဘူးမင်းတို့ကပြင်လုံးမျိုးစင်ကအလုံးမရတဲ့ပုဂ္ဂိုလ်စိတ်ဆုံးတော်ဝင်ယူဖို့ဒီနာလည်းမလိုက်ဘူးလားလို့ညိုလေးကြောင်းနေတာနဲ့တော့ဖြင့်မင်းသိပ်ကြည့်တာပဲဒါကတော့လေဟောလိုက်ကြအဲ့ဒါကသမဂံလေးဟောပြနေတာခန္ဓာကိုယ်ကြည့်ကြအောင်လို့မောင်နေသိနေတာလားဘုရားတို့ကအလုပ်ပေးပါတယ်။အဲကြောင့်မြဟောတဲ့တရားလေးတော့တရားပါလေးလုံးလုံးမေးတဲ့အခါကျအလုပ်ပေးပြရအောင်။ရှင်းမလား။ကောင်းကြီးကအရမ်းကတော့အင်းကြလို့ရှင်စောင့်ကြည့်ကြစမ်းပါနော်။အင်းဓမ္မကြီးကောင်းကောင်းလေးသာဝိဇ္ဇာကကိုယ်စောင့်အောင်ဉာဏ်မျိုးလုံးကြီးနဲ့ရှိပေးနော်သမားကြီးဒီမှာလည်းဒီညမှာလည်းကြည့်ရတော့ခန္ဓာကိုယ်ကဒါရီပြေပါမယ်။ဒုက္ခကံသစ္စာပါ။အဲဒုက္ခသစ္စာကိုအရိယမြေလုံးတက်ပြီးတော့မဂ္ဂသစ္စာနဲ့သွားမြင်တာ။ဒီခိုင်ရဲ့တဲ့အိမ်တက်ဒီတိုင်းကြည့်ကြမှာနော်။အားလုံးကအရမတွေဒီတိုင်းကြည့်ကြစမ်းပါ။ရှင်းရ။ဒီမကြည့်ရတဲ့အခါကျတော့မှဩဒီယောဂကြီးအရိယာမအသောချရမရှိပါလားအခုယောဂတော့ယောဂရေးယူပါလားယောဂတွေကသူ့နေတာပါလားဆိုတာအရိယာမျိုးလုံးတိုက်ကြဲတယ်မှာမောင်မင်းချင်းချင်းကြီးပေါ်လာမှန်ပါပေါ်လာပြီကဲကိုစောင်းမေဒါဆိုရင်ဒီလိုအရိယာမျိုးလုံးနဲ့နော်အရိယာမျိုးလုံးနဲ့တဲချမ်းလားတရားတိုင်းအဲ့ဒါတရားတိုင်းတရားရှာနေတယ်စောင့်ကြည့်ဒီခန္ဓာကိုယ်ကနာရီရဲ့တိုက်တရားရှဲတာဟိုရွှေ့ကျင်တယ်ရွှေ့ကျင်တာဒီလိုရှိနေလို့ချင်းလင်းဒါပင်ကိုယ်ကပေါ်လာတာကိုယ်လုံးရှိတာမဟုတ်ပါဘူးမှန်ပါပါရှိတာမလားရှိတာပါအဲ့တော့တရားတိုင်းတို့ကိုသူ့ကြည့်လေပဲ
sen benimle şurası sana papa. Derhalde diyare ekon kemma aralcan parmanlardan çöre ne ben yiyem. Öyle derhalde nyambam ya lare kacarama. Dicare kacarama. Nesin ne kumelin yare lu. Mesulmen ula. Nesin ne kumelin yare ma. Sonra nga. Şükürde veci. ဝန်နေတဲ့ပုဂ္ဂိုလ်ဒီဆရာတော်ကမလာနေတဲ့ဆေးရောင်းကမြင်မိပါတွေကသူ့ပြလိုက်တဲ့ခါကြတော့မှခဏကသူ့ဒီဝန်နဲ့နဲ့ပြလိုက်တဲ့သူ့ကိုဒုံးလို့ရင်းညာဝန်နေတယ်လို့ချင်းနေတဲ့ဥစ္စာခဏကသူ့ရှင်လိုက်တဲ့ပုဂ္ဂိုလ်ကိုဆေးပြန်ဆိုခြင်းကျင်းွားခြင်းဒီသူမျက်စိနှာခေါင်းလဲရတာမလာဘူးလားမလာဘူးလားဒီမှာလည်းခင်ဗျားတို့ခံနိုင်ကြပါသံဃာရုံးဆဲကြ ဟောရေဟောတကံရအောင်မှာကျမ်းမှာလေကျမ်းမှာရုံးလို့ဖိတ်ကျမ်းမှာရုံးသွားကျမ်းမှာရုံးဝဲကျွန်တော်မှာရှိတဲ့လူတွေကိုလို့ဖိတ်ခင်ရအမ်းမလေးကိုကျမ်းမှာရှိရင်တော့ခင်ရနဲ့ခန္ဓာကိုယ်ကြီးကတရားရက်ကြရက်ဝင်းညာနေတဲ့ကိုစုံလုံးကခင်ရမကျမ်းပါတယ်ရှိနေတယ်မရှိနေတော့အခုကျေကျေကြာရီရမြုံတိုက်ကြည့်တော့ဩမှာတို့ကျမ်းမှာတယ်လှတယ်ပတယ်ခင်ခဲ့ကြရချင်း ဒိဋ္ဌိကံလည်းလက်တည်မင်းတို့အတော်ဆိုးလေလူတွေပါလားလို့ပြောတယ်။ဆရာကမြတ်လုံးကိုဆရာကြီးကကုပေးလိုက်။ပေကံလာကောင်းနဲ့မြတ်စွာဘုရားပြောလို့ရှင်းနေသူ့ပေးလိုက်တဲ့ခါကြတော့မှဩအေနေရာကမှကျမ်းမာတာတကောမှမပါပါလား။ရှင်းရ။ပါရဲ့လည်းနှောက်ရရမှာ။ပါတယ်ရှင်လို့ရှင်အင်းကြတာဆရာရှင်မှာတိုင်းဒီ ဘာမှမလုပ်ဖဲနဲ့ဒီခန္ဓာကြီးစောင့်ကြည့်နေပါဘူး။စောင့်ကြည့်နေဦးရရင်ခန္ဓာကိုယ်ကဘာတွေပြောမှန်းရှင်နော်။ရောဂါတွေမကျန်းမာတာတွေကိုမပြောဘူး။ပြောတော့မှဩလို့သင်္ကန်းမျိုးလုံးနေရတာဆိုရင်တို့ကျန်းမာတယ်လို့ခြင်းပြေကြတာဆိုကြွားလို့ကြွားပြေကြလား။ဘယ်လိုပြောလို့ဒီလုံနေကြတာ။ကျိုးကမင်းကလည်းမရတယ်လို့ရှိတော့တဲ့သိုးကြီးကိုရှင်လို့လိုက်တာနဲ့ တို့မှာကြွားလုံးထုတ်နေတာဆိုအကန်းကြွားကြွားနေတာလို့ဆိုတော့ပေါ်ပေါ်။အခုရရမလုံးတက်ကြည့်တော့မှဒနာရိတိရဲ့လိန်ကားတဲ့လိန်ကင်းတော့အကန်းကြွားကြွားနေတာလို့ဒနာရိတိမပါဘဲနဲ့ရှိလိုက်တဲ့အခါကျတော့ခန္ဓာကိုယ်ခင်လုံးမပါဘဲနဲ့ခန္ဓာကိုယ်နာမခင်မနဲ့ရှိလိုက်တာ။ရှိလိုက်တော့မှရောလာကြီးတွေ့တယ်။ဒကာဓမ္မရွာလေးတွေ့။ရောလာကြီးတွေ့လာတော့မှဩ ဒုက္ခသစ္စာအစ္စပါဒါလို့ဉာဏ်နဲ့သိနေကြတာ။အဲ့မနာဘုဒ္ဓံမာလာဟောလေးလို့။အမှန်ပါ။ဘုရားပြောတယ်ဥက္ကမနဲ့ဘုရားဝန်ကြီးကသိစေသူများ။အမှန်ပါ။စံကြည့်ပါတော့ရဟန်းမတို့။အင်းဒါကလည်းကြားမယ်။အဲ့ဒီမှာဒီကံကံခါပြီးပြင်းပြင်းလေးလုံးနဲ့ကြည့်လိုက်တဲ့အခါကျတော့မှ အဲနာရကသစ္စာတွေကလည်းဖြစ်ဖြစ်ကြလားဖြစ်ဖြစ်ကြလားဖြစ်ဖြစ်ဖြစ်ဒီနေရာအောင်လာနေတဲ့အင်းသာဘသစ္စာတွေပါလားအဲဒါကြီးယောဂမှာဟုတ်ပါရဲ့လားဟုတ်ပါဘူးဒုက္ခရောက်တယ်ဆိုတော့ကိုယ်စုံယောဂတွေပဲအမှန်ပါဘုရားရင်ပြောတာနတ်ခင်ပြောတာခင်ဗျားတို့ကဒီနည်းနဲ့ငါကမြေပုံကြီးဆရာကြီးတွေနည်းကိုထားဖို့ထားရင်ဒီကြည့်အဲ့ဒါကြည့်ဒီသမားကြီးကောင်းကောင်းနဲ့ကြည့်တဲ့အခါသစ္စာတွ
ඇතු වලින් මෙලු මලිකද වලිලිය දුක දෙසරි කුණන් නැතු ඒ කජරම නොසින්න කොන් මෙයාල තේස්ර මලික යැකෙන් ගලම නොසින්න කොන් මෙයාල නයින්නර සංජමලු දියා නානෙන්නේ ලුකින්ජ හොගුණ ජම්මාල යාම වටනෙන්නේ ලුකින්ජ ජම්මාල දිතරි දුමිරි දුමිරිමෝයිනේ නිරෙන් විගම යම් මදමදානේ කියන්නේ මොනින්ද කියලා කියන්නේ විගද වේ හොම මජම්ම යන්නේ තාලු වලේගෙන එයන්ග ලොංගා මොනින්ද ලොංගා කියන්නේ අදාරිය මලන් දැක්ක ඉතිරි කතාවේ මේ සිවය ලොකන මජම්ම යන්නේ ලොවරේ සර තිස්සන්නේ දී ලොක්කා මොකෝලා වාන්‍ය ලොක්කා විසන්නේ දී ලොක්කා නැක කතාවක් දෙන්නේ သေ ran ညာလို့လိုက်တာဟုတ်သဘောပါကြဩဒါဖြင့်ဆရာကောင်းသမားကောင်းရှင်းကောင်းကောင်းနဲ့
Nen kanaya şirak da yok. Şirak da vajı uyan edin. Sonunun sevama varına kule de kajara. Yenge şentara peki sevin sujen de kutama. Lama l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 a. Sonunun kanaya kutama. Mağana na layde sene na kuma. Nesin mi kuma lenya ro ma. Naya. Lezala la. Kala la. Sobiye kala. อีเส้นเนี่ยเป็นเนี่ยปกปู่ก็อโทษิกุนะโทษเลยเนี่ยเรียกว่าโอ้ยก็คิดว่าคือการเมนเนี่ยได้ไล่ได้ไปเยอะพี่เส้นเท่าไหร่เอ้ยนะเนี่ยเราขนาดกระโดดมาที่เลยนะว่าเอ้ยนะขนาดมึงเห็นเดียวก็สุดแล้วนะว่าเส้นเท่าไหร่เดี๋ยวอะไรมึงขนาดกูเยอะเยอะกว่าอเมริกันนึกชื่อกันหรือเปล่านี่เดี๋ยวอะไรโอ้เส้นตัวกันเลยเดี๋ยวอะไรเยอะกว่าใครแต่ว่าโอ้เส้นตัวสุดแล้ว ดูแล้วไม่ใช่นี่ก็อันนั้นไม่อยากอยู่อันนั้นเรียนไม่เรียนไม่รู้เรื่องนี้จะว่าอะไรการทำอะไรบ้างล่ะการเจ็บจังดังไรกันวันนี้เราเรียนที่วิธีการเราที่วิธีการไม่ใช่วิธีการที่การไม่ใช่ทำตัวที่วิธีการไรจ้าเป็นไรจ้าแต่ถ้าไม่รู้สิ่งที่เราวิธีนั้นได้ไหม ว่าจะเอ็งจะเข้าใจถึงกรณีที่เขาเจอเหมือนกับสมาร์ทเอาซะแต่ก็ผู้หญิงเนี่ยลงมาเรียนเหมือนเขาชอบไปฟอลไลท์จอมมองมองในชิ้นชิ้นก่อนบอกเราเนี่ยนักเรียนมาเรียนเนี่ยเอ็งว่าจะอุปกรณ์เนี่ยลงในที่ไหนหรือโทรศัพท์เนี่ยหรือที่จังหวัดเราเองจะเรียนเสร็จเอ้ยเรียนเนี่ยลงเสร็จทุกคนเนี่ยลงในที่มา ได้ฟังเรื่องนี้เยอะเลยค่ะอาจารย์ว่าอนาคตเราไม่ยอมอะไรก็ต้องเปลี่ยนอย่างนี้เลยเช่นไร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 สุดที่ยอมอะไรตอนนี้ยอมอะไรสุดที่ไม่ยอมยอมกันจริงๆเลยไม่ยอมอะไรกันเนี่ยเนี่ยเราเชื่อเราเชื่อดีใจตลอดเราเชื่อเราเราอยากจะไปจำนี้เลยไม่ยอมอะไรเลยจริงๆนะว่าอย่างนี้เลยแล้วก็เป็นฝ่ายที่ดีเลยยอมรับชื่อรู้ชื่ออะไรอะไรมาอยู่ตรงนี้เนี่ยโอ้ได้สิเนี่ยตรงนี้ลุงจะไปเลยดีชื่อเนี่ยอยากจะว่าอะไรไม่รู้ชื่ออะไรก็ปวดใจเนี่ยตรงนี้ลุงมาเลยเอ้ยอาจารย์ทำไมรู้ชื่ออะไรมาเนี่ยดีเรียนเนี่ยลุงก็อะไรอย่างนี้ทุกอย่างเห็นบ้างไม่อยากให้ยุ่ง มันก็ว่าโดนเรื่องพ่อหนึ่งฟ้ามันยุ่งเลยเนี่ยยาดอยก็ไล่ยาเลยสิเพราะชีวิตมันก็ช่างก็ได้เรื่องเดียวก็เสียแรงนั่นก็ไม่ต้องการทำหน้าเบี้ยเสียดีมันลงสุดแล้วมันก็ชีวิตจะว่าโควิดแบบนี้ตัวยาเสียขนาดนี้ก็ดีเสียมันก็ไม่รู้หรอกเพราะงั้นก็ต้องทำอะไรอย่างนี้ลงก็ไม่ได้ก็คือเนี่ยใช้กูไปเลยดีชัวร์เนี่ยอ๋อแต่เรื่องเลยจะไปกันละลายกันละ นะบางทีดีไม่ดีอ่ะเอามันดีกว่าลายสุดอ่ะตัวจริงๆสุดเลยนี่มาแล้วก็ไม่รู้มาตอนนั้นเรียกอ่ะแต่เขาเรียกเขาได้ก็ดีเลยจ้าดีใจจ้าแม่เพี้ยนแม่น่ะไล่กันกว่ายังไปยังกันหันจ้าแม่ซื้อไปยังกันซื้อดีสูบไปยังกันแล้วตอนนั้นเรียกอ่ะว่าเช่นเนี่ยเช่นเนี่ยอะไรบัวบังก็ลงจากเลยที่ที่รู้จักว่าดีกว่าที่รู้จักว่าดีกว่าแล้วตอนนี้ใครเรียกเช่นอะไร ผู้เล่นกันดีเล่นกันเชื่อว่าอยู่ในเล่นจ้ะเบลล์เล่นจ้ะเออผู้เล่นเล่นใครหนาดีตอนนั้นเรื่องที่ก่อจ้ะเออรู้ว่าเล่นใครหนาดีตอนนั้นเรื่องที่เล่นใครเนี่ยสิโรกูเรียนมาลงในใจใจจะมาโอ้ที่โน้นเราเรียนอะไรกันเนี่ยพวกมาว่าเปล่าเลยที่พวกมาก็นับที่ว่าเปล่าเลยมาที่ว่าเปล่าที่โยกอะไรว่าสิโรกูว่าเรียนมาลงนี่ เรียนนั่นดีกว่าที่เรียนข้าเจ้าเราเนี่ยเสียสุขยามวันนี้ก็น่าเสียมือวันนั้นเราก็น่าเสียเอริมาเลยเรามาเรียนทำงานเราเรียนดีมันนะข้างในยังมีโมบิตัวต่อเรื่องนั่นเราไม่จำเอาตัวเนี่ยเจ้าได้ดึงเงินชิมาเลยนั่นเราดูได้เลยที่เอฟเอ็มมันจะกลับไปอยู่ในวันนี้เรียนเนี่ยเราคงที่นี่ที่นี่ที่จะไปที่ไหนบ้างแค่เจ้าก็จะมีมาเกณฑ์เองเนี่ยมาหน้าเรียนด้วย ไปเลยรู้เรื่องนี้อะไรรู้เรื่องนามยศอะไรรู้เรื่องนามยศอะไรกูเนี่ยแต่เรามารู้
Eğer rengörüm yazı, eğer rengörüm yazı, dilinle ne göre, senema, kanda, çoğuyayı, miyazı, malıdır bağlısı, anana sanra leşe yapıştı. Şişil de bu, o dilgala, nane malay dilga şuhre, melungan cüva da çıva da bir adam. Dedim, başı değil. Seyye suğun. Yarmari, bu oya. Seyye suğun. เออเลยจะจะจะเจอที่เจอมาคู่เชิญเลยอ่ะอุจิรังโสดาบันเนี่ยดินเมืองมาเตยอย่างสิจะนึกไม่ถึงหมดเลยจะอนาคตไม่รู้ครับตบกันอ่ะอนาคตไม่รู้ว่าเชิญว่าเออมันจะต้องนึกว่ารู้นะจะไม่เป็นนึกว่าเฮ้ยอ่ะอนาคตจะมาอะไรเนี่ยจะขาดขาพอจ้ะ มลาดาปุญญะนะก็ยังมันยังไม่ว่าเลยเนี่ยมันเลยนะเนี่ยงาเลยนะเนี่ยนับยกหัวใจยืนชื่อเลยสุภีกาลดิสิกะมลาอุนี่งาเนี่ยเป็นตั้งอยู่ตรงนั้นงาเนี่ยเรียกว่าเป็นสกาเปรุเนี่ยมันจะรู้ชงจะรู้ใจจะมลาเช่นนั้นเตยดำนี่ให้ชาวชีวิตเนี่ยก็สมอันนาเบิกาเนี่ยปีกาลตะการงานอะไรกูลาเบี้ยเนี่ยงาเนี่ยกูลาบุรีดีรู้งาเลยที่มาเนี่ยงาเลย เองมองไปก็ไม่มีอะไรรู้ชื่อเรื่องตัวนี้คนนั้นชื่อเรื่องนี้ชื่อว่าอะไรครับท่านอาจารย์ยินดีด้วยล่ะอันนี้ดาวนี้ชื่อนี่เป็นยังไงท่านนี้อะไรกันเพี้ยนหรือเปล่าแต่ดาวนี้เรื่องอะไรไม่อยากได้ก็เลยบอกว่าดีกันอยู่ว่าเพี้ยนที่ไหนไหมมามาอุกันมันว่าอะไรอาจารย์ว่าเชื่อ อาจารย์ว่าไปเข้าทางนี้ไม่สุดอะไรอะไรมาเรียนรู้เลยล่ะแต่เนี่ยไอ้อาจารย์ว่าเป็นเจ้าเกจ้าดีกันนะดีกันจริงยกระดับเนี่ยลงกูทำอะไรเจ้าคนนี้อะไรเต้ยอะไรสิ่งเหล่านี้อาจารย์ก็เนี่ยอนาคตเป็นไปยังไงสุดอ่ะว่ามีวันไหนเดี๋ยวจะมาหรอกอาจารย์ก็เลยไปเนี่ยอนาคตจะมีหรือไม่ แต่บอกว่าดิฉันเชื่อเชื่อทุกเรื่องเลยเชื่อเงาเราไหมเชื่อวิชาเชื่อวิชาฟังเสียไม่ชินเลยแต่เอ็งนั้นพอแล้วเนาะเพราะฉะนั้นไม่รู้อะไรเขาเนี่ยเพราะพอแล้วไหนต้องมาจีดอยู่อย่างแต่ยังไงกันเนาะที่เราต้องกินเนี่ยก็มาจ้าวไปกันละไรกันละวันนี้มาว่าต้องกลับตัวเรื่องนี้เนี่ยเลยแต่ถ้าว่าแล้วก็ว่ากูวันนี้ดูไล่เดียวกันนะ มันไม่ว่าอย่าดอเลยสิครับดูวันนี้ไล่เดียวกันมันไม่รู้ใช่ไหมใช่หรือไม่นั่นก็ไม่รู้มันจะไม่รู้นะมันก็เลยไม่ได้ยาเลยนั่นดูงาบ้างงาว่ายืดยาวสุดเลยงาดีมากกว่าเนี่ยเนี่ยว่าผู้คนเนี่ยกูอันนี้ก็มาจากเนี่ยที่เด็กกาละอ่าแต่งานมาเนี่ยเด็กที่อยู่เราต้องว่าเลือกอะไรกันเนี่ยงานเราเนี่ยเนี่ย บ่มีงานเนี่ยเป็นเงาวะเนี่ยนำอะไรกูเล่าละเดียวเนี่ยครับแล้วมาโซ่เลยโซ่ไรเลยโซ่ละรู้กันดีเดียวเลยฉะนั้นมันก็เลยดีกันดีนะบางอย่างมันก็แพงเลยดีมีเงาเนี่ยอะไรมั้งแค่ได้ก็ต้องเรียนรู้ดีมีเรื่องเนี่ยอะไรมั้งก็มันก็ไม่รู้ดีอะ ไม่ฟังไม่ยึดที่การจูงนักเรียนที่การช่วยนักเรียนไม่ได้นั่นไม่ใช่แล้วทุกเรื่องทุกเรื่องที่เราว่าเรื่องนี้แกเนี่ยคนนี้ที่ว่าเราว่าเรื่องนี้อะไรก็ไม่เห็นว่ามันเราจะสอนอย่างตัวเราก็ไม่ต้องมีความเชื่อใจที่เขาไม่ตัวเชื่อใจกันเลยบ่แกรู้มั้ยล่ะนี่รู้ว่าเนี่ยรู้ไหมรู้ว่าเนี่ยรู้อันนั้นไม่ใช่เรื่องเราอันนี้เราจะทำเนาะยิ่งมีเยอะขนาดนี้แล้วเนี่ย อ่าน่ะหุ้มนี่ล่ะคุณหาเนี่ยกูไม่ใช่คุณอะไรนะไม่อยากได้หรอกกูมีเนี่ยกูชื่อเนี่ยกูกูสงสัยเสียชื่ออะไรวะนี่ฉะนั้นน่ะอีกอย่างเช่นอะไรเอาไปดูไปแต่ถ้าเรื่องอะไรนี่เรื่องอะไรเอ๊ะนี่กูเนี่ยกูจ้วยอะไรเล่นอะไรจ้วยอะไรเท่าไหร่ฉันสั่งอะไรจ้วยอะไรอะบางอย่างอะไรจ้วยอะไรอะไม่ได้อะไรจ้วยอะไร แต่บริษัทจะทำอะไรสักอย่างหนึ่งบุรีอันยังได้ยินเราบ้างโอ้มาเลยเนี่ยมาเลยอาจจะเวสุรุษสับปะรดใครเล่นบ่ได้แม่เราพูดว่าเนี่ยเรียนมาลงได้ยินเราจะเรียนก็หน้าเราคือไอ้เนี่ยหน้าเราคือไอ้ใครเรียนเนี่ย
ကျင်းတယ်အဲဒီတော့ဈေးရှင်ကအသာထားပါအောင်ဗျာအနာတော့တာကိုမြင်လို့ရှိရင်အနာပြတ်ဖို့ဆိုရေးကြည့်လို့ဆိုဒါကြောင့်အာရုံံပရမင်္ဂဝံအာရုံံအနာကင်းပြီပရမင်္ဂလုံကျတော့လာပါနိဗ္ဗာန်လက်ကြည့်ဒီဒီနာရုံကြီးနိဗ္ဗာန်ဒီနာမည်ကလည်းရည်ရဲခန္ဓာမျိုးပါပဲရအဲဒုက္ခဆုံးမြတ်ကဘုမပြောရသေးဘူးလားအဲ့ဒါဒီသေးသေးချာချာညာနဲ့အပြည့်အမြဲလုံးတိုက်ရှိရမှာဩဘဝအများရှိမတောင်းနဲ့ပါလားမတောင်းနဲ့လားဘုရားဘုရားဘုန်းကြီးတို့ဆိုတော့လေးကတော့ပြီးကြွားချင်လို့ညိုရင်းနဲ့စကားရင်းနဲ့ရှင်းများများနဲ့အဲကြွားချင်လို့ဆိုတာကအနာကြီးကြီးကိုဒကာဓမ္မရေစေဘုရားဘုရားပြီးဒကာငန်းနဲ့မလိုက်ကျူလိုက်ဆိုတာသွားတယ်ကြိုးရင်မလို့ဘဝရှိတော့မှာပဲတယ်လေရုံမှာပါတယ်လေဆိုးရတာဆိုတော့ဒကာဓမ္မတွေပေါ်ပြအမှန်တန်သေးပဲပါတဲ့ဘောပါလားဆိုတော့မှာနိုင်ငံရေးရင်းနှီးကြပြီးသမားရီကောင်းလို့နဲ့ပြည်ညာမျိုးနဲ့ဖွင့်ကြိုက်တော့ခန္ဓာကိုယ်ရင်းဘာတွေတွေ့ခန္ဓာယောဂတွေတွေ့ပြီရှင်းတာသမားရီကောင်းလို့နဲ့ပြည်ညာမျိုးနဲ့ဖွင့်ကြိုက်တော့ဘာတွေတွေ့မလဲအနာတွေကသစ္စာဩအနာမကင်းလို့ပါလားအနာကင်းအောင်လုံးပါပါလားဆိုပြီးကာလအနာရှိမှန်းပြီးမှအနာကင်းအောင်လို့ရှင်တဲ့မညံတွေကလာမယ်ဘောကြအနာမမမြင်လို့ရှိရင်အနာပြောတာဌာနတောင်းတာလေနိဗ္ဗာန်လာနိုင်မှာဒါဖြင့်ဒီတိုင်းစုတောင်းလို့ကိုယ်စမ်းအောင်အနာမမြင်တဲ့ပုဂ္ဂိုလ်စုတောင်းနေလို့နိဗ္ဗာန်မရဘူးသူပြောချင်တဲ့စိတ်ကျဉ်းနိုင်ရလားရှင်မောင်ကအနာရောသိရလားမသိတော့လို့ပြောချင်တယ်ဆိုတော့ကိုယ်စမ်းအောင်လို့ချင်းရင်ညို့ပါဗျာနာလည်းမရှိဘူးပြောချင်လိုက်တာရှင်ဒီကမှန်မှအဲဒါကြောင့်နိဗ္ဗာန်မရဘူးလို့ပြောပေါ်ကြအဲဒါကြောင့်ဘယ်လိုအနာဉ္စမပြောက်ရှင်ဆိုတဲ့နိဗ္ဗာန်ကိုကျင်းပါပဲဆန္ဒပင်ပြအနာမမြင်တဲ့ဘုရားပြောက်ရှင်တဲ့စီကိုစိတ်ကူးခဲ့ပါဒါဖြင့်ဒုက္ခသစ္စာမမြင်မဲနဲ့နိရောဓသစ္စာဘယ်လိုမှမကြဲပြောရရည်တည်းကဒုက္ခသစ္စာမမြင်မဲနဲ့ဒါဖြင့်ဝမ်းနေတဲ့စိတ်တမ်းကြီးနဲ့စိတ်တမ်းကြီးတဲ့ပုဂ္ဂိုလ်များကိုယ်စွမ်းမရလို့တောင်းတာမှတ်လိုက်စမ်းမဥပ္ပါရှင်ရာတကယ်လို့ရှင်တော်ဟုတ်ကြလားတကယ်အနာရှိမှန်းလို့ပြီးပါလားတကယ်ပြုတ်ရှင်တဲ့စိတ်ကလမ်းလားဟုတ်ဘူးအဲ့ဒါယူရတောင်းတာသေစရာတောင်းတာနဲ့တောင်းနေတာသဘောကအဲ့ဒါကတကယ်ရှိလို့ရှင်တာကတော့ဖြင့်ကိုယ်စွမ်းတို့ဥပ္ပါရှင်တို့ရှင်းတော့ပါအနာမြင်မှတောက်ချင်တာဧကံအနာမြင်တိုင်းနဲ့တောက်ချင်နေတဲ့ပုဂ္ဂိုလ်အားဖြင့်အဲသုံးကံတိုင်းရိုးရပဲဟောကြအဲဘယ်လိုမှတောက်ချင်တာအပ္ပမလေးအဲဒါကဒုက္ခသစ္စာမြင်မှနိရောဓသစ္စာကိုသိသိချာချာရကျင်တယ်ဒုက္ခသစ္စာမမြင်တဲ့ပုဂ္ဂိုလ်နိရောဓသစ္စာမြင်ပါလေဆိုတော့အပြောရမှအကျုပ်ကများတယ်အပြောမှလည်းဒီကငါကစုံတခြားပါဘုရားတဘောကြရအောင်ဩော်ဒါကြောင့်သင်္ကြန်ကဓမ္မတွေဒီဝိသုထုတ်ကြည့်ကြတာဒီနည်းနာနဲ့ဒီရနှလုံးတက်ပြရတာဘုန်းကြီးချင်းဒီနေ့ဒီရပြောရတာအမှန်လားမြတ်ပါဘုရားလည်းဝမ်းမြောက်တယ်ဘုရားဒါရင်ဒီနည်းနဲ့ဒီကိုတာနော်ဓမ္မရည်ကြီးကသင်္ကြန်ကလုံးဖွင့်ကြည့်ကြမှာရှင်ကြီးရဲ့အရင်ရှိခြင်းပြောင်းခြင်းရခြင်းပုတ်ခြင်းဆိုတာဒီလာမလားအဲ့ဒါလေးဖြစ်ခဲ့တာရှိချင်လို့ဒါဒုက္ခသစ္စာတွေပဲဒါဒုက္ခသစ္စာတွေပဲလို့လည်းရှိလိုက်ပါသဘောကျတရားရှာရလို့လေးလားအဲတရားရှာကြတာကသူ့ကိုယ်ကိုကျမ်းမာတဲ့ခြင်းနေတဲ့ပုဂ္ဂိုလ်ကျမ်းမာတော့တရားရှာမှပဲလို့သူအလိုပြောနေဝိဇ္ဇံအလိုပြောကျုပ်ကမှလည်းအခုချိန်တရားလေးရတာဓမ္မတော်မလေးရလိုက်ချာဦးမယ်ဆိုတော့တဖို့လွင်းနေပြီမလွဲဘူးလားမကျမ်းပါတဲ့ခန္ဓာကိုယ်ကြီးကြည့်လိုက်ရခြင်းတရားတွေ့ကျမ်းပါတော့တရားရှာလို့ချင်းမတွေ့နိုင်ဘူးဆိုတော့ဒီကိုယ်ကမျိုးလုံးကတော်တော်ခဲ့နေတယ်ကိုယ်စမ်းကောင်ကအပြောတတ်လို့လားတော့သူ့လိုရှိတာလားအလင်းရှိတာပါဆိုတော့ဓမ္မတွေပြောတာပါလိမ့်ဒါကြောင့်အောင်နေလို့စဉ်းစားပါတဲ့ဒီတရားမျိုးပေါ်လာလို့လွယ်မှမလွယ်ဘူးပြတ်တယ်လွယ်ပါမလွယ်ဘူးတော့ပြောရအာရိခဲ့တယ်နော်ခင်ဗျားတို့ကတန်းဆောက်ပြီးအချုံနှိမ့်ပါနေကြတယ်အဲဒါကြည့်ပြီးတော့
ဘုရားကသာသိယုံကြည်နေဟုတ်ကဲ့လားအဲ့ဒီအချမ်းငါးတွေကတော့ပြင်မနေပါဘူးသဘောပါဒီချမ်းငါးကတော့ရမှာလားလို့ဒကာကြီးနဲ့မဆွမ်းလိုက်ဘူးဘုရားကကျောင်းနဲ့နေပါလဲမယ်ပြောမနက်ကနေမရစေဘူးနေပါနဲ့လဲမယ်လို့ပြောသူဒီကကလူကံကသူငဲ့တဲ့သဘောလားသူကံကအပြစ်မြင်တဲ့သဘောလားတဲ့ချုံလုံးနဲ့လဲယူမှာသမညာဘူးမရဘူးမရဘူးသိချာတကယ်ပြောက်ရှင်နဲ့အနာရှင်မန်းကြီးလို့ပြောက်ရှင်တဲ့ပုဂ္ဂိုလ်မရအနာရှင်မန်းကြီးလို့ဘုရားပုဂ္ဂိုလ်ရင်အဲ့ဒါဖြင့်ဘုရားသခင်ကိုငြိရဲ့ကစမ်းမှာဟောပြီငါတက်ဆောက်တိုင်းမှာဟောတယ်မာကတဲ့သစ္စာလေးပါးကပထမဒုက္ခသစ္စာမသိဘဲနဲ့ငာနိဗ္ဗာန်ရောက်ခဲ့တယ်ဆိုလို့ရှိရင်ဖြင့်အကြောင်းမဟုတ်ဘူးကွာတဲ့ဘယ်တော့မှမယုံနဲ့ငါဒုက္ခသစ္စာဆိုတဲ့အနာရီမမြင်မဲနဲ့ဒုက္ခသစ္စာမပင်မဲနဲ့ငာနိဗ္ဗာန်တော့ဒုက္ခဆုံးတဲ့နိဗ္ဗာန်ရောက်ခဲ့ပါတယ်ဆိုလို့ရှိရင်ကွာတဲ့ရိုးရိုးငါဥပမာပြောရမယ်ကွာတဲ့တိုင်ကြီးလည်းမပါဘူးရောက်တတ်တယ်လည်းမပါဘူးလေကျုပ်တိုင်တင်ခဲ့တယ်လို့ပြောတာနဲ့အတူတူပဲတိုင်ရောက်တော့မှမပါဘူးနဲ့တိုင်ကလည်းလို့ကြာအဲ့ဒီလိုပြောတာနဲ့အတူတူပဲပါတယ်ခိုင်တရားဓမ္မတွေကျွန်တော်ဘုန်းကြီးပြောတဲ့ကလေးကအချောင်းသမားမိမ့်မှန်တို့ကျွန်တော်မရနိုင်ဘူးဆိုတာကိုဒီဥပမာနဲ့ပဲရှင်းလိုက်တယ်ကိုကျွန်တော်ရှင်းလို့လားတိုင်ကပါရောက်တော့မပါဘူးနဲ့တိုင်ကြီးတင်ခဲ့တယ်ကျုပ်အိမ်ကတော်တော်ဆန်းနေတယ်သံဃာကလုတ်ခဲ့တယ်ဆိုမောင်နှင်ကအတ္တိယူကြီးဒီလူယူကြီးဆိုရတယ်မဆွနိုင်ဘူးလားတိုင်လဲပါဘူးရောက်တာလည်းမပါဘဲနဲ့တိုင်ဥပ္ပိုက်ခြင်းကပြင်းရသောချိန်ပါဘုရားကြီးတိုင်းစိတ်ပြမြင်ရလားအင်းမှာတဲ့ခင်ဗျားတို့သံဃာကြီးရိယမျက်လုံးမတက်ခင်းနဲ့ဒုက္ခသစ္စာမမြင်နိုင်ပါဘူးမမြင်မဲနဲ့ပြုတ်ခင်းပန်းခွက်နဲ့နေပိုင်ရောက်ခဲ့တယ်သံဃာနဲ့နိဗ္ဗာန်ရောက်ခဲ့တယ်ဆိုတာမယုံနဲ့မှန်ပါဘူးအချုပ်ငါးနိဗ္ဗာန်ကမှတ်ပြီးတော့တပည့်ရတကယ်ရမယ်နိဗ္ဗာန်တော့မဟုတ်ပါဘူးလေဒီလိုကလုံးပြီးပါအောင်မှန်ပါဟုတ်ကဲ့လားကျောင်းဆရာကလည်းဒီလိုလုပ်ဖို့ကျေးဇူးပြုအောင်မှန်ပါဘူးဒီလိုမှဒီလိုကမှနိဗ္ဗာန်ပို့မှန်ပါဘူးရှင်းလားဟုတ်ကဲ့ကျောင်းဆောက်ရတဲ့ကကုသိုလ်မရဘူးလို့မဟုတ်ဘူးလေသူကသစ္စာမြင်တဲ့မျက်လုံးစုကိုရောက်ပို့အောင်သဘောပါသစ္စာမျက်လုံးစုကိုပို့တော့မှာသစ္စာမျက်လုံးကမြင်မှနိဗ္ဗာန်ရမှာသဘောကျဒါပြန်ပြောရတာဝေဆိုကျောင်းရှင်းညာဒီအခုသစ္စာမျက်လုံးချက်ချင်းတက်ပြလိုက်တာကသဘောကျဒါပြန်ဒကာဘုရားတို့သာသနာ့ရင်းကိုမျိုးတော်ကြံ၊ဝေတော်ကြံဖော်နေတယ်မဟုတ်လား။သာသနာ့ဘာကြလို့ရှင်သမီးရှောင်းကြည့်တာကမိမရောက်ဖို့ပဲဆိုပြီးဒါကသူကိုယူလို့ရတယ်။ခဏတက်ချာကကွဲတော့ကွဲရဦးလား။အဲ့ဒါမျိုးတော်ကြံရှိသေးရဲ့။အဲ့မျိုးတော်ကြံကဘုရားပွင့်မှာပေါ်လာတယ်။ဒါကြောင့်တက်ချာကဘုရားပွင့်မှာပေါ်လာတယ်ဆိုတာရင်းမိကြ။ဒါဖြင့်ငရမတို့အခုဒီရှားနဲ့ဒီဘုန်းကြီးနဲ့ဒီခင်နဲ့ခင်များတို့အခုနာတဲ့နားနဲ့လွဲသွားရင်ဘာမသွားဘူးလားဒီခါသွားပြီဆိုတော့ရင်းနေကြဘာလို့ဘယ်လိုလဲမှာတော့အနာကေကစီထုတ်တဲ့ဝေကြီးလို့ဒီကရနာနဲ့မိုက်ဘူးလားဆိုတာနဲ့ပဲတန်နေလုံးလဲနေတော့ပါဘူးတပည့်ရလူကလည်းအနာတယ်ညလုံးတော့အကန်းစီထုတ်တဲ့ဝေကြီးကနာသံဃာရဲ့လေကျောင်းကနာမနာဒိဋ္ဌိနဲ့မကြားကြဘူးကျပေါ်ကြအဲ့ဒါသံဃာအပါထားကြမှာကိုငြေဦးကဘယ်လိုကြွားခဲ့တယ်ဆိုတာကိုအကဲခိုက်ကြည့်လိုက်ရင်သံဃာကြီးကပေါ်သွားပါလေကိုငြေငြေဦးကလေကိုရှင်နဲ့ကိုသမီးဦးကပေါ်ပြီးတာတော့ဘလို့ဆိုင်လို့ဝေရတယ်ဝေနဲ့ကိုကနဲ့ကိုငြေနေရကြနေလိုက်တဲ့အခါကျတော့အဲဒီရင်ကိုရွေးပြီးနောက်ရှင်နဲ့ငါတော်လိုက်အောင်ဝဲလိုက်ရတာပဲသူတို့ကသူဆုံးမှာကိုယ့်ကိုများမရှိရမင်းတော့ပြုတ်ပြုတ်ပြုတ်နေပြီဒီလိုနဲ့အင်းဘာဝင်ကျင်းတာတုန်းဆိုအကန်းလို့ယောဂံမမြင်လို့ပါလားအကန်းလို့သူ့ဝန်ကူတဲလိုက်တဲ့ရှင်နဲ့ဘုရားရှင်သားတာတုန်းကဲရှင်နဲ့ကလည်းလူပါကြီးအဲ့တော့သူ့ဆံကလေးတက်လို့ကိုယ့်အနာတွေမြင်တော့မှ
နှလုံးနဲ့ပြန်လာတော့မှငါလိန်တာကနာမာနာဒိဋ္ဌိပဲဆိုတော့အဲဒီပြန်မှရံဖြစ်နိုင်ပါလေအခုကကနာနဲ့ကြောင်းနေတဲ့သူတွေဆိုတော့ကိုယ်ကမှဘုရားနိဗ္ဗာန်ရောက်လို့မလို့ခေါ်ရမှာလားကနာမာနာဖျက်ရအောင်ပါလေသဘောကျလားဩဒါဖြင့်ဒီရေးဟာအခုပြောတဲ့ဒီနည်းညရေးဟာမောင်နှင်သေးသေးကိုကိုရေးလို့မှတ်လိုက်ပါနောက်ကရေအရုံးကလည်းရှင်းတယ်ဒါပြန်ဗာမျိုးလုံးပြင်းနေတတ်ပြပါလေအရိယာမျိုးလုံးတတ်ပြီးလေကလည်းကြဲ့တဲ့ခါကျတော့တစ်ဖက်ကလည်းမာရီမျိုးလုံးတစ်ဖက်ကပညာမျိုးလုံးနဲ့ကိုဆုံးတော့အင်းချက်တတ်ချင်တတ်ကြည့်တော့ဘာတွေပြုတ်မလဲဘောရံတို့ကိုကအင်းယောဂါရီဒီကလို့ရှင်တကူရယ်လည်းပြန်ရှိလာမယ်။တကူမှာပါတယ်။အခုယောဂကြီးမြင်တဲ့အခါကျတော့ရောဂတော့ခန္ဓာတော့ဆိုတာလေ၊ပန်းလတော့ဆိုတယ်ဒီကျက်မှာပေါ်လာ။ပေါ်လာပြီလား။ပေါ်တော့မှဒါဒုက္ခသစ္စာမြင်တာ။ဆရာဘုန်းကြီးကပြောလိုက်တဲ့ဓမ္မရည်ကြီးမျက်လုံးကိုဆရာဘုန်းကြီးကပြောလိုက်တဲ့ဓမ္မရည်ကြီးမျက်လုံးနဲ့အရိယာမျက်လုံးကိုတတ်ပြလိုက်တဲ့အတွက်ဆိုတော့ရောဂတော့ခန္ဓာတော့မြင်တယ်။မြင်လို့မြင်တဲ့အခါကျတော့အမြင်ခံရတဲ့အတ္တသစ္စာမြင်တဲ့ဉာဏ်မြတ်ကသစ္စာဒါဖြင့်ဒီရောဂါလွတ်ရပြေးမှာပဲဆိုပြီးကြတာပြေးရှင်တဲ့နိဗ္ဗာန်ကိုတခါတည်းပေါ်လာဘုရားမြင်မှုရင်းမြင်ဘောကြဒီရောဝန်းချက်နေတဲ့ကာလဝန်းဖြစ်နေတဲ့ဆိုကစမနေရတော့ဒါနဲ့လွတ်ရတော့အဲဝန်းချက်နေမှာပြေးရင်ဘုရားမရှိဘဲနဲ့သူပြေးလာပြီပြောတာကသုံးမမရင်နဲ့တော့သူဒီသားကြီးမင်းငင်းနေနေမှာဘူးသူတို့ကသိကြတယ်နိဗ္ဗာန်ရောက်ရှင်တာပဲဆိုတော့ဘာဟုတ်အောင်မလို့ဒုက္ခနာကူမြင်တာလားသူတော်သူကြီးသိကြတာလားဒါနဲ့နိဗ္ဗာန်ပေါ်ကျင်တယ်ဆိုလို့ယူဟမှာလားရှင်ကြီးကဒီလိုဒီလိုရမှပြန်မယ်နဲ့ကျုပ်ကလည်းလာဒီကောင်နဲ့ကျုံနေမကျုံဘူးနိဗ္ဗာန်ရောက်ရှင်တာသူရှိသေးတယ်မပြောနဲ့ဒုက္ခနာယူကူမဆင်းရဘူးသဏ္ဍာန်မာနာဒိဋ္ဌိနဲ့မဆင်းရလို့ပြောတာဆင်းရရင်ဒုက္ခနဲ့ကြောက်မှာရင်းမြစ်မလားအဲဒီတော့ဘုန်းကြီးတွေအရမတွေကယနေ့ဓမ္မရည်မျိုးလုံးတစ်ဆက်ချပြီးပညာမျိုးလုံးကိုခပ်ပြင်းပြင်းလေးဖွင့်ကြည့်လိုက်တဲ့အခါကျတော့ခန္ဓာကိုယ်ကဘာတွေတွေ့ကြလဲ။ယောဂမှာအင်းဒီမှာကလေးတွေယောဂလားသိပြီမြင်ရောဂတွေလား။အဲဒီဒီမြင်ယောဂဆိုတာအနိစ္စလားဟုတ်တာပဲဒုက္ခလားဟုတ်တာပဲအနတ္တလားဟုတ်တာပဲဒုက္ခသစ္စာလားဟုတ်တာပဲ။မြင်ရ။အဲတော့ဒီနေရာပါတော့ဖြင့်ယောဂမြင်ပြီးတဲ့ကာလယောဂကိုမဟုတ်ယောဂဆုံးမှနိဗ္ဗာန်ရောက်မယ်။ဘောကြ။အဲ့ဒါကြီးကဘာမြင်ကြည့်ရ။နောက်ကြတော့ဖြည့်ပြီးတော့ယောဂသာပြေးရ။ဘုရားမြင်ရ။နောက်ကြတော့ဒီယောဂနဲ့ဆိုရင်နေမနေရှင်ဟူကြတယ်ကဒုက္ခဖြစ်သေးလို့သုံးပြကြချလိုက်မှသာနဲ့ယောဂလုံးပြောက်ပြီးကာလယောဂကျင်းတဲ့နိဗ္ဗာန်ရောက်လာမယ်။ဆရာမ။ကျေးဇူးတင်ကြည်ရင်တော့ပါဦး။အာ